መርሐባ ብኩም ሰኒ ማስያም ሓይሳም ወሓይሳት መተቅብለትና ናይ ላ ሰዓት ለአኽባር ቀድምኩም ሰልፍ አርእስ አኽባር። እት ሙዲርየት ሎጎ ዐንሰባ ዓኢላት እግል ለረፍዐ አዋልድ አንሳት ሰዳይት ገብአት እግለን። እት አቅሊም ግብለት በሐር ቀያሕ እብ ክሱስ ሸነኮት ዐዋዲ ዴራይ እጅትማዕ ገብአ። ሙዲርየት ዐዲ ቀያሕ ስካን ሐይ ኔባ በርናምጅ ዐማር ሰርጉለ ህለው። ማለት ሞቃዲሾ እባ ገብአ ህጁም እንትሓር ትርክ ምን ቀደመላ ለትዛቤቱ አስለሕ ድድ ሰዋሪክ ናይ ሩስያ ዜማ ክምሰል ትዛበት አመረት። ግብለት ኮርያ ምስል ግብለት ኮርያ ለሔሰ ህድግ ዲፕሎማስየት ክምሰል ትወዴ ሐበረት። ሐብሬ ምን ውዛረት ዓፍየት፣ ዮም 25 ሰብተምበር እት መራክዝ ክልኩል አቃሊም ምግብ ወዐንሰበ እበ ገብአ መርመራ ላቦራቶሪ ስዕ ምዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም ለስስ እት አስመረ፣ ሰለስ እት ከረን እቅሊም ዐንሰበ ክልኩላም ምነ ለዐለው ቶም። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም ምዋጥኒን አስክ እለ ዮም 6694 ባጽሕ ህላ፣ 6628 ምን እሎም እንዴ ሐየው ለትሳርሐው፣ 42 ለትወፈው፣ 24 ህይ አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት 25 ሰብተምበር 2021። እት ሙዲርየት ሎጎ ዐንሰባ፣ 20 ሬፍዐት ዓኢላት አዋልድ አንሳት እብ ፍዕል ወሸርሕ ለተላ ተእሂል ተዋብ ወንህብ ወመአንበት ለገብእ እለን ቀፎ እብ ሸክል ሰዳይት ተሀየባ። ለምን ዮም 16 ሰብተምበር አስክ 20 ሰብተምበር ለገብአ ተእሂል፣ እብ መሕበር ወጠን አዋልድ አንሳት ኤርትርያ ለትነዘመ ወለትመወለ ዲብ ገብእ፣ ምን እዳራት ደዋይሕ መቀርካ፣ ደብር ዐዲ ሐንስ ወደቂ ሽሓይ ለትፋገረየ አዋልድ አንሳት ክምሰል ሻርክ ሀይአቱ ለሐበረት መስኡለት መሕበር ወጠን አዋልድ አንሳት ኤርትርያ እተ ሙዲርየት አሰይደ ጸጋ ሀብቴ፣ እተ እግሉ ሰርግለ ወራታት መዓወነት እዳረት ሙዲርየት እግል ኢትትፈንተየን አትፋቀደት። ለተእሂል እት መንበሮ እቅትሳደን ሴድያይ ዲብ እንቱ ሰበት ረክበያሁ፣ እብ መትሐሳር ክምሰል ታብዐያሁ ለሸርሐያ ለተእሂል ለነስአያ አዋልድ አንሳት ለመሕበር ለረአዩ መትሐሳር ሐመደያ። ሙዲር ሙዲርየት ሎጎ ዐንሰበ አሰይድ አብርሃም ሐጎስ እብ ተረቱ፣ ለሙዲርየት እግል አንሰሶት ንህብ ውጢት ክምታ ዲብ ሸርሕ፣ ለተእሂል እግል እሊ አርዛቅ እት ወግም ለአታ ሰበቱ ፍገሪት ሰኔት እግል ለትትረከብ ምኑ ሰእየቱ ሸርሐ። አሰይድ አብርሃም እንደ አትላ፣ እት እዳራት ደዋይሕ ደብረ ዐዲ ሐንስ ለልትረከብ መሕበር መፍርየት ንህብ እግላ ተእሂል ነስአያ እግል ልስደየን ትወሳ። እት ሙዲርየት ፈሮ ወራታት ደሪስ ወአድረሶት ለጌምም እጅትማዕ ትሰርገላ። ተፋሲሉ ምን ሓምድ አቡበከር። ዲብ ሙዲርየት ፈሮ በርናምጅ ደሪስ ወአድረሶት እግል አደቀቦት እግል ሙደርሲን ለልትሀየብ ተእሂላት ዝያድ እግል ልትከደም እሉ ክምሰል ወጅብ፣ ወራታት ድራሰት 2010 ወ2020 እንደ ትጌመማ፣ እት በራምጅ 2021 ወ2022 እተ ህድግ እቱ እጅትማዕ ሸርሐ። መስኡል ሙአሰሳት ተዕሊም እተ ሙዲርየት እስታዝ እስማዒል ዐሊ እተ ቀደመዩ ተቅሪር፣ እሰነት ድራሰት 2010 ወ2020 እት አወላይ፣ ምግባይ ወካልኣይ ደረጃት ምነ ሰጀለው ሐድ 4500 ደረሳይ፣ ለ20 ምን ምእት ክምሰል አትካረመው፣ ምነ ለአትመመው ህዬ ለ77 ምን ምእት ክምሰል ነጅሐው ወደሐ። በርናምጅ አብደዮት ቅዌት እበ ከስስ ህዬ እት አርበዓ መርከዝ ምነ ሰጀለው ሐድ 1104 ደረሳይ ምህሮ እግል ዐባዪ፣ ለ752 ድራሰቶም ለአተሞ እት ሀለው፣ እት በርናምጅ ዐረዮት ህዬ ምን 303 ደረሳይ ለ216 ክምሰል ነጅሐው ሐበረ። እት እምተሓን ሳምናይ ፈስል ምነ ሻረከው ደረሳ ሐድ 30 ምን ምእት ሌጠ ክምሰል ነጅሐው ለሸርሐ እስታዝ እስማዒል፣ ለመሻክል እንደ ትፈረገ ሕሉል እግል ልትባሰር እሉ ሙደርሲን እብ ዓመት፣ ሙዲሪን ወሙሽሪፊን ህዬ እብ ፍንቱይ ጅህዶም እግል ለአደቅቦ አትፋቀደ። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ አሰይድ ረሺድ ሙሐመድ ዑስማን እብ ተረቱ፣ እተ ሙዲርየት እብ ዓመት 77 ምን ምእት ምን ነጅሐው ለለአትናይት ምማቱ፣ እሰነት ድራሰት 2021 ወ2022 እግል ሊዚድ እብ መሰባል እግል ልክደሞ ትላከ። ሙሽተረከት እተ ሀበዉ አራእ፣ መስኡሊን እዳራት ደዋይሕ እት አሳናይ ልግባእ ወወሱክ አፍሱል ጅህዶም እግል ለአደቅቦ፣ ቅያብ ሙደርሲን ሕገ እግል ልግበእሉ፣ መሻረከት ወበቃዐት ደረሰ እግል ወቀሎት መዳርስ ዳክልየት እግል ልትከሰት፣ ክምሰሌሁመ ወሱክ መዳርስ እግል ልትበኔ ለልብል ወብዕድ አራእ ወፊናታት ሓለፈው። ሙዲር ሙዲርየት ፈሮ አሰይድ ዑስማን ዐረፈ ህዬ፣ በርናምጅ ደሪስ ወአድረሶት እግል ልትደቀብ፣ ለሔሰ ተጃርብ ለቦም ሙደርሲን እት ደረጀት እብትዳእየት ለልትየመሞ እቱ ተየልል መትሐሳር እግል ልትሀየቡ እት ለአትፋቅድ፣ ለደህረት ፍገሪት ሰጅለ ለሀለየ መዳርስ ህዬ እንደ ትፈረገየ ተእሂል ለለመጽአ እቡ አግቡይ እግል ልእቴ ፋና። እት እቅሊም ግብለት በሐር ቀያሕ ዐዋዲ ዴራይ እግል ሸነኮት ክሽቦ አዋልድ ወህዳይ ንእሽ እግል ልስረት ለሀደፈ ሜርሐት ድያናት ወሰብ ምህነት ዓፍየት ለሻረከው እቱ ህድግ ዮም 22 ወ23 ሰብተምበር እት ዐሰብ ገብአ። እተ አቅሊም አዋልድ አንሳት እት ዓፍየተን ወፍክረተን መደረት ለሰብብ ዐዋዲ ዴራይ እግል ሸነኮት ተቅይር ክምሰል መጸ ለሐበረ ናይ ዶሉ መስኡል ፈርዕ ውዛረት ዓፍየት እቅሊም ግብለት በሐር ቀያሕ አሰይድ መሐመድ አንዋር፣ ለዐዋዲ ዴራይ እብ ከማኑ እግል ልስረት ጅህድ ሕበር አግዳ ጋር ክምቱ ሸርሐ። ውዛረት ዓፍየት መትመዳድ ወመትነፋዕ ከደማት ዓፍየት እግል አከዶት እበ ትወድያ ህሌት ፊራሮ፣ አግዳ ዓፍየት መዋጥኒን እግል አድመኖት ክምቱ እት ሸርሐ፣ እለ ዐዋዲ ዴራይ ኢትሸነከ ምን ገብእ፣ ለጅህድ እት ሀደፉ እግል ልብጻሕ ክምሰል ኢቀድር እት ሐብር፣ ሜርሐት ድያናት ወእማት ተረቶም እግል ለአዚዶ አትፋቀዳ። መስኡል ለጅነት ዳፍዖት ዐዋዲ ዴራይ እት አቅሊም አሰይድ ሑመድ ዐሊ እብ እንክሩ፣ እት ኩሉ ድዋራት ምን ሸዐብ ወአጅህዘት ሕኩመት ለትፋገረ ልጃን ክምሰል ሀለ ዲብ ሸርሕ፣ አንፋር ልጃን እት አትፋዝዖት ሸዐብ ወመታብዐት ወዱ ለህለው ጅህድ እግል ለአደቅቡ ትወሳ። እት ሙዲርየት ዐዲ ቀይሕ ስካን ሰማን ዐዶታት እዳረት ደዋይሕ ሐይኔባ እት አትሳናይ ናይላ እብ ዝላም ለከርበ ከጥ መዋሰላት ክምሰልሁመ ወራታት ሕፍዘት ማይ ወትርበት ሰርጉ ለህለው። ለአትሳናይ ገብእ እግሉ ለሀላ ከጥ ምን መዲነት ዐዲ ቀይሕ አስክ ዐድ ዕቡክሌ ዳጌ ለለአተ 4 ኪሎ ሜትር ለሪሞ ትገብእ፣ እብ ክልኤ አጥራፍ ሕገ እብ ብናእ ክምሰል ትሸቀ እቱ፣ ወኪለት ኤሪና እግል መስኡል እዳረት ደዋይሕ ናይለ ዐድ እንዳ ዘክረት ሐበረት። ሸዐብ ለሐምስ ዐዶታት ሰነት 2019 እት እምባሲሃ ለትበህለት አካን እት 7 ሄክታር ምና ሸትለዩ ዝያድ 10,000 ሸትል ለ90 ምን ምእት እት ሓለት ሰኔት ክምሰል ልትረከብ እት ሰነት 2021 ለትሸተላ ሸትልመ ሰኒ ክምሰል ሀላ ለረከብናሀ ሐብሬ እብ ተውሳክ ተአፍህም። ሙሽተርከት እብ ተረቶም ሀደፍ ናይለ እግሉ ሰርጉ ለህለው ካድም ትርበት ምን መትሸርሻር እንደ ዳፍዐው መጋድዕ መዋሰላት እግል አርሀዮት ክምሰልቱ ሸርሐው። እዳረት ደዋይሕ ሐይኔባ ሐተ ምን 21 እዳረት ደዋይሕ ሙዲርየት ዐዲ ቀይሕ ትገብእ ዝያድ 18,000 ሸዐብ ነብራ። ሓይሳም ወሓይሳት መተቅብለትና ዲብ አኽባር ካርጅ እግል ንትዓዴ። እት ዮም 25 ሰብተምበር እት መዲነት መቃዲሾ ዓስመት ሶማል በጅረ ህጁም እንትሓር ለበዝሐው ሰብ ደሓን ለአቶም ሰማን ነፈር ትቀተለው። እብ ሰበብላ እት መርከዝ ተፍቲሽ ለጀረ ህጁም ብዕዳም ሰብዕ ነፈር ክምሰል ተሓቀረው ሰብ መዝ አምን ሶማል ሐበረው። ሐሽም ሙሰላሕ አልሸባብ መስኡልየት ናይለ ጀረ ህጁም ራፍዕ ሀላ። ለሐሽም ሙሰላሕ አግዳ እት መስኩበት ፈርሀት ካልእ ክምሰል ሀላ ተቃሪር ለአፍህሞ። ትርክ ምና ቀደም እላ ለትዛቤቱ S-400 ለትሰማ ድድ ሰዋሪክ ሩስያ ዜማ እግል ትዛበ ክምሰልታ ረኢስ ረጀብ ጠይብ ኤርዶጋን አትአመራ። እሊ ለትጠወረ አስልሐት መቅደረት ድፋዕ ዐዱ እት አደቀቦት ለቡ ዶር ቀሊል ክምሰል ኢኮን ለሸርሐ ረኢስ ኤርዶጋን፣ እግል ዝበይሁ እበ ከስስ እት ወቅት ቅሩብ ህድግ ክምሰል ገብእ እት ዮም 25 ሰብተምበር ሐበረ። እግላ ወላይት መርሐለት ናይላ ዝበ ለአትዐገበት አሜሪካ፣ እለ ካልኣይት መርሐለትመ እግል ተአትቀጽበ ክምሰል ትቀድር መተቅብለት ሸርሖ። አሜሪካ ሐቆለ ዝበ አወላይት መርሐለት እት ትርክ መንዕ ክምሰል ቀረረት ለልትአመር ትገብእ፣ F-35 ለትሰመያ ለትጠወረያ ጣይራታ ናይ ሐርብ እግል ተአዝበ እታ ለበይአተ እትፋቅየት ክምሰል አብጠረተ ተቃሪር ለሐብሮ። ድድ ሰዋሪክ S-400 ዝያድ 400 ኪሎ ሜትር ለሪሙ ሀደፍ እንደ ዘብጠ እግል ለአፍሽል ክምሰል ቀድር ምኤምረት ሸርሖ። ለዘመናይ እስትራቴጂያይ አስልሐት ቀደም እላመ ቻይና ወህንድ ክምሰል ዛበያሁ ልትዘከር። ቅብለት ኮርያ ምስል ግብለት ኮርያ ለሔሰ ህድግ ዲፕሎማስየት እግል ተአንብት ክምሰል ትቀድር ረኢስ ኪም ጆንግ ኡን ሸርሐ። ግብለት ኮርያ ድድ ቅብለት ኮርያ ለአመመቱ ጻብኤት ሐቆላ አትካረመት ለህድግ እት ወቅት ቅሩብ እግል ልግበእ መስኢት ክምሰል ህሌቱ ረኢስ ኡን እት ዮም 25 ሰብተምበር ለሐበረ። እት ሰነት 2018 እንቡት ለዐለ ህድግ ዲፕሎማስየት ናይ ክልኢተን ለኮርያ ብዙሕ እንዴ ኢልሄርር ክምሰል ፈሽረ ለልትፈቀድ ቱ። ክልኢተን ለኮርያ እተ ሐልፈ ሳምኖታት ጀርቤታት ድድ ሰዋሪክ ክምሰል ወደያ ለሸርሐው ተቃሪር ለምስዳር እት ፍንጌህን እግል ለዐለ መትሐዋራር ክምሰል ለአከዩ ለአፍህሞ። አሜሪካ ምስል ግብለት ኮርያ ትወድዩ ለህሌት ትሉሉይ መትላማት ዐስከርየት ቀድየት ሽብህ ጀዚረት ኮርያ ለሐምርግ ክምሰል ህላቱ ቅብለት ኮርያ ዲብ ተአትዐግብ ለጸንሐት። ሓይሳም ወሓይሳት መተቅብለትና አኽባር እትለ ታምም ሀላ። አርእስ አኽባር እንዴ ደገምኮ እግል እሳረሕ ምንኩም። እት ሙዴርየት ለጎ ዐንሰበ ዓኢላት እግል ለረፍዐ አዋልድ አንሳት ሰዳይት ገብአት እለን። እት አቅሊም ግብለት በሐር ቀየሕ እብ ክሱስ ሸነኮት ዐዋዲ ዴራይ እጅትማዕ ገብአ። ሙዴርየት ዐዲ ቀይሕ ስካን ሐይኔባ በርናምጅ ዐማር ሰርግሎ ህለው። ማሌ እት መዲነት ሞቃዲሾ ህጁም እንትሓር ክምሰል ጀረ ትሸረሐ። ትርክ ምነ ቀደም እላ ለትዛቤቱ አስላሕ ድድ ሰዋሪክ ናይ ሩስያ አዜማ ክምሰል ትዛቤ አትአመረት። ቅብለት ኮርያ ምስል ግብለት ኮርያ ለሔሰ ህድግ ዲፕሎማስየት ክምሰል ትወዴ ሐበረት። ደሐን ሜው።